ເງິນຊິສຳຄັນຕອນມັນບໍ່ມີເດີ, ເງິນຊິສຳຄັນຕອນມັນບໍ່ມີ, ຕອນມັນມີມັນຊິສຸລຸຍສຸລ່າຍ, ມັນຊິບໍ່ຮູ້ຈັກປະຢັດ ແລະ ອົດອອມອີ່ຫຍັງດອກ. ຢາກກິນຫຍັງ ສຳຄັນບໍ່ສຳຄັນກໍຊື້ກິນດະດາດໄປ, ແຕ່ວ່າຕອນທີ່ມັນບໍ່ມີນີ້ ໂອ້ຍ ສຳຄັນຂະໜາດເນາະ. ແລະ ການໃຊ້ຢ່າງປະໝາດກັບການໃຊ້ບໍ່ຮູ້ຈັກຄຳວ່າອັນໃດຄວນ ອັນໃດບໍ່ຄວນ, ຊື້ຂອງຫຼິ້ນ ຊື້ຂອງກິນຫຼິ້ນຈັ່ງຊີ້ນະ. ສະຕິມັນຊິສຳຄັນຕອນທີ່ມັນໄດ້ທຳຜິດພາດໄປແລ້ວ, ມັນຈັ່ງຊິລະລຶກນຶກເຖິງໄດ້. ໂອ້ ກູບໍ່ໜ້າເຮັດຈັ່ງຊັ້ນເລີຍເດ້. ນັ້ນແຫຼະ ມັນຊິໄປມີຕອນນັ້ນແຫຼະ. ຄົນເຮົາຈຶ່ງບອກວ່າ ສ່ວນມາກຈະຄິດໄດ້ເມື່ອສາຍໄປແລ້ວ, ບໍ່ມີໂອກາດແກ້ໂຕແລ້ວ. ພວກເຮົານັ້ນຍັງມີໂອກາດຢູ່, ບໍ່ທັນຜິດພາດ, ບໍ່ທັນໄດ້ອີ່ຫຍັງ ກະແກ້ໂຕໄດ້ ຄືແກ້ໄຂໂຕເອງໄດ້, ແກ້ໄຂປັບປຸງປ່ຽນແປງໂຕເອງ. ໃນຊີວິດສຸດທ້າຍທຸກຄົນກໍເດີນທາງເຂົ້າສູ່ຄວາມຕາຍຢູ່ແລ້ວ, ບໍ່ຕ້ອງໄປຫຍັງມັນມາກມາຍເຖາະ. ເງິນເຮົາມີເຮົາກໍໃຊ້ຢ່າງໃຫ້ມັນໄດ້ຄຸນຄ່າ ແລະ ຄຸ້ມຄ່າ. ສ່ວນມາກຄົນນີ້ເຫັນຂອງກິນຂອງຢູ່ຫຼິ້ນໆຈັ່ງຊີ້ ຊື້ກິນຈັບໆແຈັບໆຫຼິ້ນໄປເດ້ເນາະ. ຂອງໃຊ້ແບບບໍ່ໄດ້ແມ່ນກ່ຽວກັບຮອດຊີວິດຊະດ້ວຍຊ້ຳໄປນະ. ຖ້າມັນໃຊ້ໃນສິ່ງທີ່ສຳຄັນວ່າອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ, ທີ່ຢູ່ອາໄສ ໄຄຢູ່. ແຕ່ວ່ານີ້ເຄື່ອງປະດັບປະດາ, ເສື້ອຜ້າປະດັບປະດາ, ຫຍັງລະທີ່ກ່ຽວກັບການປະດັບປະດາ ຫຼື ນຳມາແຕ່ງຕົວ ຂອງພວກນີ້, ຂອງກິນທີ່ບໍ່ແມ່ນແບບເປັນເພື່ອບັນເທົາຄວາມຫິວຊື່ໆນີ້ ມັນບໍ່ແມ່ນແບບນັ້ນນະ. ມັນຊິສຸລຸຍສຸລ່າຍ, ກິນເຫຼົ້າກິນເບຍ ກັບກົງກັບແກ້ມຈັ່ງຊີ້ນະ. ພວກຜູ້ຊາຍ ພວກຜູ້ຍິງກະເໝືອນກັນນັ້ນແຫຼະ, ຊຸມື້ນີ້ບໍ່ຕ່າງກັນແລ້ວ. ແຕ່ມາເພີ່ມເຄື່ອງປະດັບປະດັບ, ດຶງໜ້າດຶງຕາດຶງຫຍັງໄປນັ້ນແຫຼະ. ບາດມັນບໍ່ມີແລ້ວກະຈັ່ງມາເສົ້າໂສກອາໄລອາວອນ. ທຳມະດາ ທຳມະດາ ມັນກໍເປັນໄປຕາມທີ່ເຈົ້າຂອງເຮັດນະ, ມັນກໍເປັນໄປຕາມກຳທີ່ເຈົ້າຂອງເຮັດເອງນັ້ນແຫຼະ. ຈຶ່ງບອກວ່າເງິນມັນຊິສຳຄັນຕອນທີ່ມັນບໍ່ມີ, ສະຕິຊິສຳຄັນຕອນທີ່ມັນໄດ້ພາດແລ້ວ. ກູບໍ່ໜ້າເຮັດຈັ່ງຊັ້ນເລີຍນະ. ໄປດ່າເຂົາໄວ້ແລ້ວ ຖືກເຂົາປັບເຂົາໄໝ ຫຼືວ່າໄດ້ຜິດພາດຫຼາຍກວ່ານັ້ນອີກກໍມີນະ. ຖືກຈັບ ຖືກໄດ້ເສຍຄ່າເສຍຫາຍຊົດໃຊ້ຈັ່ງຊັ້ນຊີ້ ມັນຊິຄິດນຳພາຍຫຼັງເດ້. ຕອນທີ່ມັນເປັນຢູ່ ມັນຊິຄຶກຄະນອງ ມັນຊິພະຍອງຄອງພອງຂົນຕົວເອງ ແຫຼະ ເປັນຈັ່ງຊັ້ນ. ຈຶ່ງບອກວ່າສະຕິນະ ມັນຊິມີຕອນທີ່ມັນຜິດພາດ ແລ້ວກໍຕົວເອງເສຍຫາຍເດ້, ແລ້ວຕົວເອງຊະນະກໍຢ່າງໜຶ່ງ. ຈັ່ງວ່າພວກເຮົາ ໃຫ້ຢ່າພາກັນປະໝາດໃນເລື່ອງການໃຊ້ເງິນຄືກັນ, ໃນເລື່ອງການພູດ ແລະ ການກະທຳກໍເໝືອນກັນ. ລະວັງຕົວເອງດີກວ່າ, ເພາະທຸກຢ່າງ ທຳຄວາມຊົ່ວໃດໆກໍຊ່າງ ລ້ວນແລ້ວແຕ່ຕົວເອງທຳເອງ. ເມື່ອເຖິງເວລານັ້ນ ມັນກໍຍ້ອນຄືນມາຫາຕົວເອງດອກ. ທຳຄວາມດີກໍເໝືອນກັນ, ເຮັດໄປເລື້ອຍໆເຖາະ, ບໍ່ຕ້ອງໄປຫວັງຜົນດີກັບມັນ, ມັນທັງຊິກັບຄືນມາເອງດອກ. ມັນບໍ່ມາກໍຊ່າງ, ນັ້ນແຫຼະ ເຮັດໄປ, ເພາະທຸກຢ່າງເກີດຂຶ້ນຈາກຕົນ ແລ້ວກໍຍ້ອນເຂົ້າສູ່ຫາຕົນ. ເຈົ້າຂອງເຮັດເອງກໍໄດ້ຮັບຜົນມັນເອງຢູ່ແລ້ວ, ບໍ່ມີຜູ້ໃດມາເຮັດໃຫ້. ແຕ່ເກີດເຮົາກໍຍັງມາເກີດເອົາເອງ, ບໍ່ມີຜູ້ໃດເຮັດໃຫ້ເກີດເດ້. ຕັນຫາອຸປາທານເຈົ້າຂອງເອງເດ້ພາມາເກີດ. ແຫຼະ ຍົກຕົວຢ່າງຄືພວກອັນຕຸສານະໂສຈັ່ງຊີ້, ພວກລູກເສດຖີທັງສີ່ຄົນ ພໍ່ແມ່ຕາຍເບິດແລ້ວ ບໍ່ຮູ້ຈັກຊິເອົາເງິນໄປທາງໃດ, ພາກັນກິນເຫຼົ້າເມົາຢາສຸລຸຍສຸລ່າຍນະ, ເຮັດຜິດບາບຜິດສິນ, ບໍ່ພໍໃຈຜູ້ໃດກໍຈ້າງເຂົາໄປຕີໄປຂ້າເອົາ, ມັກໃຜກໍຈ້າງເຂົາໄປฉุດ ໄປກະຊາກລາກມາຂົ່ມເຫງເອົາ. ບາດຕາຍໄປແລ້ວກໍຕົກໄປນະລົກເພິ່ນມາ. ທຸນີ້ໝາຍເຖິງວ່າທຸສິນນັ້ນແຫຼະ. ຕັ້ງແຕ່ເຮົາເກີດມາ ບໍ່ເຄີຍທຳຄຸນງາມຄວາມດີອີ່ຫຍັງຈັກເທື່ອ, ມີແຕ່ຄວາມປະທຸສຮ້າຍແຕ່ຜູ້ອື່ນ. ບໍ່ເຄີຍນັ້ນນີ້ ຊິບໍ່ເຮັດອີກແລ້ວ ຊິບໍ່ເຮັດອີກແລ້ວ ເຫັນບໍ່? ນີ້ແຫຼະມັນ ສະຕິມັນຫັ້ນນະ ມັນຊິມີຄຸນຄ່າຕອນທີ່ມັນພາດໄປແລ້ວ ສາຍໄປແລ້ວ ຈັ່ງຊິນຶກໄດ້ວ່າຊິບໍ່ເຮັດ ບໍ່ເຮັດ ນັ້ນ ຈັ່ງຊັ້ນດອກ. ກໍວ່າແບບວ່າແນວບໍ່ເຫັນ ເອົາແນວມັນເຫັນກໍໄດ້ນີ້ ຄືຄົນຕິດຄຸກຢູ່ດຽວນີ້ແຫຼະ ຕິດຄຸກຢູ່ດຽວນີ້ ແນວມັນເຫັນກໍດີ ບໍ່ໜ້າພາດເລີຍກູ ນັ້ນ ສະຕິມັນມາແລ້ວ ຖ້າກູອອກໄປນີ້ ກູຊິບໍ່ເຮັດອີກນະ ກັບຕອນນັ້ນມັນຍັງຢູ່ໃນຫັ້ນຢູ່ ຈັກວ່າລະ ນັ້ນແຫຼະ ກັບໜຶ່ງພຸ້ນເດ້ ຈັ່ງໂຜ່ຂຶ້ນມາເທື່ອໜຶ່ງ ຮ້ອງໂທ້ຂຶ້ນຄຳດຽວ ແລ້ວລົງໄປອີກ ສວນກັນກັບບັກອັນນັ້ນ ອີກບັກໜຶ່ງ ປຶດ ສວນກັນ ບັກນີ້ຂຶ້ນໂຜ່ພໍດີ ຊະເດ້ ສວນກັນອີກ ໝູນໃນສີ່ຄົນເຂົາລະໝູນສວນກັນເປັນກັບ ທຸສານະ ຕັ້ງໃຈທຳດີມັນວ່ານະ ແຕ່ວ່າມັນເວົ້າໄດ້ນະຄຳດຽວມັນກໍລົງເລີຍ ອີກກັບໜຶ່ງ ນີ້ໝູນກັນໄປເບິ່ງດູ ເທີໂພໂສ ເປັນຈັ່ງຊັ້ນລະ ເລື່ອງນີ້ກໍເປັນເລື່ອງທີ່ພະພຸດທະເຈົ້າເວົ້າສັ່ງສອນໃຫ້ພະເຈົ້າປະເສນຟັງ ພະເຈົ້າປະເສນຢາກໄດ້ເມຍເຂົາ ຊິໄປຂ້າເອົາເຂົາເອງ ຈັ່ງຊັ້ນແຫຼະ ມັນກໍມີເຫດຫຼາຍຢ່າງນັ້ນແຫຼະ ຟັງແລ້ວກໍເກີດຄວາມສະຫຼົດໃຈ ກໍເລີຍຄິດໄດ້ວ່າ ເຮົາມີໂອກາດໄດ້ເປັນມະນຸດພົບພະພຸດທະເຈົ້າແລ້ວຂະໜາດນີ້ ກໍຍັງເລີຍ ຍັງຄວາມສະຫຼົດສັງເວດ ກໍເລີຍເລີກ ກໍໄປຂໍໂທດໝູ່ທີ່ນັ້ນແຫຼະ ນີ້ກໍມີອີກຈັ່ງຊີ້ແຫຼ້ວ ຄືພວກຂັບລົດ ພວກຂັບລົດ ພວກນັກຊິງລົດທັງຫຼາຍ ບາດນອນຢູ່ໃນໂລງບານແລ້ວ ຮູ້ເມື່ອຂຶ້ນມາ ຖືກຕັດຂາໄປແລ້ວ ຖືກຕັດແຂນໄປແລ້ວ ຫຼືພິກົງພິການໄປແລ້ວ ຄວາມຄິດມັນຍັງຢູ່ ກູບໍ່ໜ້າເຮັດຈັ່ງຊັ້ນເລີຍ ກູບໍ່ໜ້າເປັນຈັ່ງຊີ້ເລີຍ ຖ້າກູຟັງຄວາມພໍ່ຄວາມແມ່ກູ ອັນນັ້ນອັນນີ້ ກູຄືຊິບໍ່ເປັນຈັ່ງຊີ້ເນາະ ກໍໂສກເສົ້າເສຍໃຈເດ້ບັດນີ້ ກໍມັນສາຍໄປແລ້ວ ມຶງຊິໄປແກ້ຫຍັງໄດ້ອີກ ມັນແກ້ຫຍັງບໍ່ໄດ້ແລ້ວເດ້ນັ້ນ ນັ້ນແຫຼະ ບາງພວກກໍພິການ ພວກຂາຍຢາບ້າຢາເບີກໍຄືກັນ ພວກກິນຢາບ້າກໍຄືກັນ ບັດນີ້ຄິດໄດ້ເມື່ອສາຍໄປແລ້ວເບິດ ໃຜກໍດີ ຕອນທີ່ບໍ່ທັນໄດ້ເປັນອີ່ຫຍັງ ບໍ່ທັນທຸບພົນລະພາບ ພິກົງພິການ ຫຼືຕິດຄຸກນັ້ນ ຍັງຄຶກຄະນອງໄດ້ວ່າຕົວເອງເກັ່ງ ໜີຫຼົບຫຼີກລີ້ພວກຕຳຫຼວດ.